କଣ ବେ? ସେଠି ଗୋଇଠା ମାରିଲି, ଏଠି ଆସି ପଡ଼ିଲୁ। ଯଦି ଏଠୁ ମାରିବି? କୋଉଠି ପଡ଼ିବୁ ଜାଣିପାରିବୁନି। ହଁ। ଆରେ, ପଡ଼ିଗଲି ବୋଲି କଣ ଭାବୁଛ କି? ପାଞ୍ଚ ହଲେଇବାରେ ଢାକ୍ ଢାକ୍ ଢାକ୍। ରଜନୀକାନ୍ତର ଗୋଟେ ଷ୍ଟାଇଲ ଥିଲେ ଢାକ୍ ଢାକ୍ ଢାକ୍। ମୋର ବି ଗୋଟେ ଷ୍ଟାଇଲ ଅଛି ରେ। ଆବେ ତୋ ବୋପା। ନାଇଁ ସାର୍, ଏ ଜେଣ୍ଟଲମ୍ୟାନଙ୍କ ସାମ୍ନାରେ ମତେ ମାରନି। କଣ ଇଜ୍ଜତ ଚାଲିଯିବ କି ରେ? ନାଇଁ, ଧାର ଦେବେନି। ଏ ଭାଇ ବିଷୟରେ ତୁ ଜାଣିଛୁ ନା? ଧାର ଦେଲା ବେଳେ ସିଏ ସମସ୍ତଙ୍କର, ଆଉ ଆଦାୟ କଲା ବେଳେ ଅପରିଚିତ। ଆଜ୍ଞା, ଜାଣିଛି। ଜାଣିଛୁ ତ ଫେରଉନୁ କାହିଁକି? ଶୁଣନ୍ତୁ, ଟଙ୍କା ମୁଁ ନେଇନି, ନେଇଛି ସେ ସୁନ୍ଦର। ସେ ସବୁ ଜାଣିବା ମୋର କିଛି ଦରକାର ନାହିଁ। ଧାର ନେଇଛୁ ତୁ। ନାଇଁ ଆଜ୍ଞା, ଏଇଠି ଅଧରାତିରେ ମତେ ପଠେଇକି ଏବେ ଟଙ୍କା ଦବ ନା ନାଇଁ, ନହେଲେ ଅର୍ଜେଣ୍ଟରେ ମୁଁ ମରିଯିବି ବୋଲି କହିଲା, ସେଥିପାଇଁ ମୁଁ ଡରି ଆବେ, ମତେ ଉଠେଇ ଦେଲୁ। ଏଇ, ହାଣି ଦେବି। ତାର କୋଉ ଗାଁ ରେ? ମୁଁ ଜାଣିନି। ତା ଘର କୋଉଠି? ଜାଣିନି। Very good. ଆରେ, କିଛି ନ ଜାଣି ତାକୁ ତୋ ରୁମରେ ରଖିଲୁ କେମିତି? ମୂର୍ତ୍ତି ବାବୁ ତାକୁ ପଠେଇଛନ୍ତି। ମୂର୍ତ୍ତି କିଏ ରେ? ଜାଣିନି କହିବ। ଏ, କହିବୁ ରେ। ହଁ ଭାଇ, ମୁଁ ଜାଣିନି। ମୂର୍ତ୍ତି ବୋଧେ ଗୋଟେ ବଡ ମଣିଷ ବୋଲି ମୁଁ ଅନୁଭବ କଲି। ଲାଇଫରେ ଫାର୍ଷ୍ଟ ଟାଇମ ପାଇଁ ରେକମେଣ୍ଡେସନ। ନାଇଁ କରିପାରିଲିନି, ରଖିଦେଲି ଭାଇ। କିଏ ଜାଣିନୁ? ତାକୁ ପଠେଇବା ଲୋକକୁ ବି ଜାଣିନୁ? ମୋ 10,000 ଟା ଦେଇଦେଲୁ। ହଁ। ମୁଁ ତତେ ଦାନା ଦେଲା ଲୋକ ପରି ଲାଗୁଛି ରେ। ଏଇ, ତାକୁ ମାର ବେ। ନାଇଁ, ନାଇଁ, ନାଇଁ। ମାର, ମାର, ମାର। କଣ ପାଇଁ ରେ? ଆମେ ଟିକେ ଗ୍ୟାପ୍ ଦେବୁ। ନାଇଁ, ମୋ ପାଇଁ ଟିକେ ଗ୍ୟାପ୍। ସିଏ ଆସିଛି, ଯାଇ ପଚାରୁଛି ଲୋ ମାଲା। ଓ ମାଲା। ନାରାୟଣ। ର, ଆଉ ନାରାୟଣ ପରି ଲାଗୁଛି କି? ସେପଟା ସେମିତି ହେଇଛି। ତମେ ମରିଗଲେ ବି ତମକୁ ମନେ ରଖିବି। କଷ୍ଟ ଲାଗୁଛି କି ନାରାୟଣ? ଆରେ, ତୋର ଅଭିବାଦନ ସବୁ ଚୁଲିକି ଯାଉ, ମୋ ଟଙ୍କା ଆଣିଛୁ ନା? ସେଇଟା ସୁଟକେସ୍? ନାରାୟଣ। ଆରେ ନାଗଭୂଷଣ, ଏ ପର୍ଯ୍ୟନ୍ତ 10,000, 10,000 ବୋଲି କହି ତମ ଲୋକମାନେ ମତେ ଘୁଷୁରୀ ପରି ମାରୁଥିଲେ ନା? ଦେବି ରେ, ଦେ, ପାଟି ଚୁପ୍ କର। ଉପରୁ ମୁଁ ଫୋପାଡ଼ିବି, ତଳେ ଥାଇ ତମେ କୁକୁର ପରି କ୍ୟାଚ୍ କରିବ। ଆସ। ଆସ। ସିଏ ତୁମକୁ କୁକୁର କହିଲା। ଯାହା ବି କହୁ, ଟଙ୍କା ଦଉ। ଟଙ୍କା ଦେଲେ ଯଥେଷ୍ଟ ନା? ବେକାରିଆ ଲୋକ। କଣ ବେ? ସେଠି ଗୋଇଠା ମାରିଲି, ଏଠି ଆସି ପଡ଼ିଲୁ। ଯଦି ଏଠୁ ମାରିବି? କୋଉଠି ପଡ଼ିବୁ ଜାଣିପାରିବୁନି। ହଁ। ଆରେ, ପଡ଼ିଗଲି ବୋଲି କଣ ଭାବୁଛ କି? ପାଞ୍ଚ ହଲେଇବାରେ ଢାକ୍ ଢାକ୍ ଢାକ୍। ରଜନୀକାନ୍ତର ଗୋଟେ ଷ୍ଟାଇଲ ଥିଲେ ଢାକ୍ ଢାକ୍ ଢାକ୍। ମୋର ବି ଗୋଟେ ଷ୍ଟାଇଲ ଅଛି ରେ। ଆବେ ତୋ ବୋପା। ନାଇଁ ସାର୍, ଏ ଜେଣ୍ଟଲମ୍ୟାନଙ୍କ ସାମ୍ନାରେ ମତେ ମାରନି। କଣ ଇଜ୍ଜତ ଚାଲିଯିବ କି ରେ? ନାଇଁ, ଧାର ଦେବେନି। ଏ ଭାଇ ବିଷୟରେ ତୁ ଜାଣିଛୁ ନା? ଧାର ଦେଲା ବେଳେ ସିଏ ସମସ୍ତଙ୍କର, ଆଉ ଆଦାୟ କଲା ବେଳେ ଅପରିଚିତ। ଆଜ୍ଞା, ଜାଣିଛି। ଜାଣିଛୁ ତ ଫେରଉନୁ କାହିଁକି? ଶୁଣନ୍ତୁ, ଟଙ୍କା ମୁଁ ନେଇନି, ନେଇଛି ସେ ସୁନ୍ଦର। ସେ ସବୁ ଜାଣିବା ମୋର କିଛି ଦରକାର ନାହିଁ। ଧାର ନେଇଛୁ ତୁ। ନାଇଁ ଆଜ୍ଞା, ଏଇଠି ଅଧରାତିରେ ମତେ ପଠେଇକି ଏବେ ଟଙ୍କା ଦବ ନା ନାଇଁ, ନହେଲେ ଅର୍ଜେଣ୍ଟରେ ମୁଁ ମରିଯିବି ବୋଲି କହିଲା, ସେଥିପାଇଁ ମୁଁ ଡରି ଆବେ, ମତେ ଉଠେଇ ଦେଲୁ। ଏଇ, ହାଣି ଦେବି। ତାର କୋଉ ଗାଁ ରେ? ମୁଁ ଜାଣିନି। ତା ଘର କୋଉଠି? ଜାଣିନି। Very good. ଆରେ, କିଛି ନ ଜାଣି ତାକୁ ତୋ ରୁମରେ ରଖିଲୁ କେମିତି? ମୂର୍ତ୍ତି ବାବୁ ତାକୁ ପଠେଇଛନ୍ତି। ମୂର୍ତ୍ତି କିଏ ରେ? ଜାଣିନି କହିବ। ଏ, କହିବୁ ରେ। ହଁ ଭାଇ, ମୁଁ ଜାଣିନି। ମୂର୍ତ୍ତି ବୋଧେ ଗୋଟେ ବଡ ମଣିଷ ବୋଲି ମୁଁ ଅନୁଭବ କଲି। ଲାଇଫରେ ଫାର୍ଷ୍ଟ ଟାଇମ ପାଇଁ ରେକମେଣ୍ଡେସନ। ନାଇଁ କରିପାରିଲିନି, ରଖିଦେଲି ଭାଇ। କିଏ ଜାଣିନୁ? ତାକୁ ପଠେଇବା ଲୋକକୁ ବି ଜାଣିନୁ? ମୋ 10,000 ଟା ଦେଇଦେଲୁ। ହଁ। ମୁଁ ତତେ ଦାନା ଦେଲା ଲୋକ ପରି ଲାଗୁଛି ରେ। ଏଇ, ତାକୁ ମାର ବେ। ନାଇଁ, ନାଇଁ, ନାଇଁ। ମାର, ମାର, ମାର। ମାରନି। କଣ ପାଇଁ ରେ? ଆମେ ଟିକେ ଗ୍ୟାପ୍ ଦେବୁ। ନାଇଁ, ମୋ ପାଇଁ ଟିକେ ଗ୍ୟାପ୍।